ܗܕܝܐ ܒܬ ܫܒܩܢܘܟܘܢ ܥܡ ܡܡܠܠܐ ܕܚܣܝܘܬܗ ܡܪܝ ܐܠܝܫܥ ܐܒܪܗܡ. ܒܪܟ ܡܪܝ ܐܠܝܫܥ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܩܘܪܒܢܐ ܡܢܬܐ ܡܢ ܐܠܗܐ ܩܕ ܓܘ ܕܐܗܐ ܝܘܡܐ ܝܘܢ ܥܡܘܟܘܢ ܠܐܟܐ ܓܘ ܡܪܥܝܬܐ ܕܡܪܝ ܣܛܦܢܘܣ ܣܗܕܐ، ܘܩܘܪܒܢܐ ܡܢܬܐ ܡܢ ܩܫܐ ܕܡܪܥܝܬܐ ܩܕܣܐ ܩܫܝܫܐ ܐܠܢ ܫܡܫܐ، ܕܚܕܪܗܘܢ ܐܕܝܘܡ ܒܝܕܥܝܐ ܩܕ ܝܘܡܐ ܕܥܒܪ ܐܢܫ̈ܐ ܦܠܝܓܐ ܗܘܘ ܓܘ ܙܘܝܚܐ ܕܚܕܘܝܬ̈ܐ، ܐܠܗܐ ܡܚܕܝ ܠܗܘܢ. ܡܢܕܝ ܩܕܡܝܐ ܒܥܝܢ ܡܩܪܒܢ ܒܣܡܬܐ ܒܪܫܐ ܩܐ ܐܢܫ̈ܐ ܕܥܢܝܕܐ ܕܐܕܝܘܡ ܡܘܕܟܪܢ ܫܡܢ̈ܐ، ܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܡܫܚܕܬܐ ܝܢ ܐܘܢܓܠܝܘܢ ܕܩܪܝ ܠܝ ܩܐ ܕܝܘܟܘܢ ܐܕܝܘܡ ܝܗܘܐ ܡܢ ܟܪܘܙܘܬܐ ܕܠܘܩܐ، ܩܦܠܐܘܢ ܕ9، 10 ܡܟܠܝܬܐ، ܘܡܢ ܓܪܓܐ ܕ25 ܗܠ ܫܘܠܡܐ. ܘܐܗܐ ܐܘܢܓܠܝܘܢ ܕܐܕܝܘܡ ܩܪܝ ܠܝ، ܕܝܠܗ ܒܘܬ ܫܡܪܝܐ ܛܒܐ، ܝܢ Good Samaritan. ܐܝܢܝ ܕܐܗܐ ܐܘܢܓܠܝܘܢ ܐܝܬܠܗ ܚܕܐ ܡܥܒܕܢܘܬܐ ܝܢ ܟܪ ܓܘ ܬܚܡܢܬܐ ܕܝܝ، ܓܘ ܚܝ̈ܐ ܕܝܝ. ܩܡܘܕܝ؟ ܣܒܒ ܝܗܘܐ ܗܘ ܐܘܢܓܠܝܘܢ ܩܕܡܝܐ ܕܩܪܝ ܠܝ ܐܝܡܢ ܦܝܫ ܠܝ ܣܝܡܐ ܩܫܐ، 1 ܒ6/86. ܦܝܫ ܠܝ ܣܝܡܐ ܩܫܐ ܒܕܗܘ ܝܘܡܐ، ܒܬܪ ܗܘ ܝܘܡܐ ܥܒܕ ܠܝ ܪܙܐ، ܐܗܐ ܝܗܘܐ ܐܘܢܓܠܝܘܢ ܩܕ ܐܢܐ ܩܪܝ ܗܘܐ ܠܝ. ܩܐ ܒܘܬ ܕܐܗܐ ܒܬ ܗܡܙܡܢ ܩܐ ܕܝܘܟܘܢ ܐܕܝܘܡ ܒܣ ܕܐܗܐ ܡܫܚܕܬܐ ܡܥܓܒܢܬܐ ܩܕ ܠܘܩܐ ܒܟܬܒܐ ܝܠܗ ܩܐ ܕܝܢ، ܘܐܝܢܝ ܕܐܝܟ ܕܗܡܫܐ ܦܝܫܐ ܝܬܘܢ ܡܘܕܥܐ ܘܝܕܥܝܬܘܢ ܩܕ ܠܘܩܐ ܗܠܒܬ ܠܐ ܝܠܗ ܡܢ 12 ܫܠܝܚ̈ܐ ܝܢ ܡܢ رسل، ܠܘܩܐ ܝܗܘܐ ܗܝܪܢܐ ܩܐ ܦܘܠܘܣ ܫܠܝܚܐ ܓܘ ܪܒܐ ܡܢ ܣܦܪ̈ܐ ܕܝܠܗ ܥܒܝܕܗ ܓܘ ܬܘܪܟܝܐ ܘܓܘ ܚܕ ܣܗܡܐ ܡܢ ܝܘܪܘܦ. ܗܪ ܕܗܝ ܥܕܢܐ ܙܐ ܠܘܩܐ ܝܠܗ ܕܟܬܒ ܠܗ ܩܐ ܕܝܢ أعمال الرسل، ܝܢ Acts، ܝܢ ܦܪܟܣܝܣ ܕܫܠܝܚ̈ܐ ܟܐ ܐܡܪܚ ܠܗ. ܘܠܘܩܐ ܐܝܡܢ ܒܟܬܒܐ ܝܠܗ ܒܬ ܚܙܚ ܠܗ ܝܠܗ ܪܒܐ ܦܪܝܫܐ ܡܢ ܡܬܝ ܘܡܢ ܡܪܩܘܣ ܘܡܢ ܝܘܚܢܢ، ܣܒܒ ܠܘܩܐ ܝܗܘܐ أممي، ܝܥܢܝ ܝܗܘܐ Gentile، ܠܐ ܝܗܘܐ ܝܗܘܕܝܐ. ܩܐ ܒܘܬ ܕܐܗܐ ܒܬ ܚܙܝܬܘܢ ܪܒܐ ܗܡܙܡ ܗܘܐ ܒܛܝܦܐ ܕܠܐ ܝܗܘܐ ܝܗܘܕܝܐ ܓܘ ܐܘܢܓܠܝܘܢ ܕܝܗ. Plus ܒܪܫ ܕܐܝܢ ܙܐ ܠܘܩܐ ܝܗܘܐ ܕܘܟܬܘܪ، ܝܗܘܐ طبيب، ܝܗܘܐ طبيب ܕܦܓܪܐ ܝܗܘܐ. ܩܐ ܒܘܬ ܕܐܗܐ ܒܬ ܚܙܝܬܘܢ ܐܝܡܢ ܕܗܡܙܘܡܐ ܝܠܗ ܒܘܬ ܚܕ ܐܢܫܐ ܕܡܝܬܘܝܐ ܝܢܐ ܠܓܒܐ ܕܡܪܢ ܝܗܘܐ ܡܪܝܥܐ، ܟܪܣܗ ܙܥܘܪܬܐ ܝܗܘܐ، ܠܘܩܐ ܒܝܗܒܐ ܝܠܗ ܡܘܕܝ ܡܪܥܐ ܝܗܘܐ. ܩܐ ܒܘܬ ܕܐܗܐ ܝܗܘܐ ܕܘܟܬܘܪ ܒܝܕܥܝܐ ܝܗܘܐ ܡܘܕܝ ܬܗܪ ܕܡܪܥܐ ܝܗܘܐ. ܐܕܝܘܡ ܐܝܡܢ ܕܒܟܬܒܐ ܝܠܗ ܐܘܢܓܠܝܘܢ ܩܐ ܕܝܢ، ܩܕ ܡܫܝܚܐ ܐܝܟ ܥܕܬ ܕܐܝܬ ܗܘܐ ܠܗ ܒܡܠܦܢܘܬܗ، ܒܗܡܙܡܬܗ، ܒܪ̈ܚܡܐ ܕܥܒܕ ܗܘܐ ܠܗܘܢ ܥܠ ܓܢܣܐ ܕܒܪܢܫܐ، ܓܘ ܚܕ ܡܢ ܝܘܡܢ̈ܐ ܕܝܠܗ ܗܘܝܐ ܡܠܘܦܐ، ܗܘܝܐ ܝܢܐ ܚܕܟܡܐ ܐܢܫ̈ܐ ܝܐܡܪܝ ܠܗܘܢ ܣܦܪ̈ܐ، ܝܥܢܝ ܐܢܝ كتبة، ܕܟܬܒܝ ܗܘܘ، ܝܗܘܐ ܐܢܝ ܐܢܫ̈ܐ ܕܟܬܝܒܐ ܗܘܘ شريعة ܝܢ ܐܘܪܝܬܐ. ܐܝܡܢ ܕܡܪܢ ܡܟܪܘܙܐ ܝܠܗ، ܗܡܙܡܢ ܕܡܪܢ ܝܗܘܐ ܪܒܐ ܦܪܝܫܐ ܡܢ ܗܡܙܡܢ ܕܣܦܪ̈ܐ ܘܦܪ̈ܝܫܐ ܘܕܟܗܢ̈ܐ. ܣܒܒ ܐܢܝ ܗܡܙܡܝ ܗܘܘ ܒܣ ܕܠܐ ܥܒܕܬ ܦܠܢ ܡܢܕܝ، ܐܘܐ ܡܢܕܝ ܡܘܚܪܡܐ ܝܠܗ، ܐܘܐ ܡܢܕܝ ܠܐ ܝܠܗ ܕܘܙ. ܐܝܟ ܕܪܒܐ ܓܗ̈ܐ ܐܚܢܢ ܕܟܐ ܡܙܕܥܚ ܡܢ ܪܒܐ ܡܢ ܐܢܫ̈ܐ ܕܝܢ، ܡܙܕܥܚ ܡܢ ܪܒܐ ܡܢ ܢܩܒ̈ܐ ܕܝܢ، ܠܐ ܥܒܕܬ ܦܠܢ ܡܢܕܝ، ܠܐ ܚܝܦܬ ܒܠܝܠܐ ܕܥܪܘܒܬܐ، ܠܐ ܚܝܦܬ ܒܠܝܠܐ ܕܬܠܬܒܫܒܐ، ܠܐ ܥܒܕܬ ܦܠܢ ܡܢܕܝ، ܠܐ ܡܚܬ ܚܡܛܐ، ܠܐ ܚܝܛܬ. ܟܠ ܐܢܐ ܡܢܕܝܢ̈ܐ ܚܙܝܬ ܕܡܬܚ ܚܕܟܡܐ ܡܢܕܝܢ̈ܐ، ܟܐ ܡܙܕܥܚ ܠܗ ܒܪܢܫܐ ܡܢ ܕܡܓܕ ܩܪܒܢ ܠܓܒܐ ܕܝܫܘܥ ܡܫܝܚܐ ܒܗܝܡܢܘܬܐ. ܣܒܒ ܐܠܗܐ ܠܐ ܒܥܝ ܠܢ ܙܕܥܚ ܡܢܗ، ܐܠܗܐ ܒܥܝ ܠܢ ܩܕ ܡܚܒܚ ܠܗ. ܐܦܢ ܐܝܬܠܢ ܐܚܢܢ ܡܢܕܝܢ̈ܐ ܚܕܟܡܐ ܡܣܦܝܢܘܝܬ̈ܐ ܝܢ تقاليد ܐܝܬܢ ܓܘ ܥܕܬܐ ܕܝܢ، ܠܐ ܚܝܦܬ ܒܝܘܡܐ ܕܬܠܬܒܫܒܐ ܘܠܐ ܚܝܦܬ ܒܝܘܡܐ ܕܥܪܘܒܬܐ ܘܠܐ ܚܝܦܬ ܒܝܘܡܐ ܕܚܕܒܫܒܐ، ܒܣ ܐܝܟ ܕܐܡܪܢ ܒܣ ܐܢ ܐܢܐ ܝܘܡܢ̈ܐ ܐܢܫܐ ܠܐ ܚܝܐ ܒܝܗ، ܐܝܡܢ ܒܬ ܚܝܐ ܒܝܗ؟ ܩܐ ܒܘܬ ܕܐܗܐ ܐܝܬܢ، ܐܚܢܢ ܪܒܐ ܓܗ̈ܐ ܓܫܩܢ ܓܘ ܛܝܦܐ ܐܬܘܪܝܐ، ܒܬ ܚܙܚ ܗܡܫܐ ܕܒܝܩܐ ܝܘܚ ܒܩܫܪܐ، ܐܝܢܐ ܠܒܐ ܝܢ جوهر ܝܢ ܐܘܣܝܐ ܕܗܝܡܢܘܬܐ ܡܚܝܐ ܝܘܚ ܠܚܕܐ ܦܬܐ. ܡܫܝܚܐ ܐܡܝܪܗ ܐܢܐ ܪ̈ܚܡܐ ܒܒܥܝܐ ܝܘܢ، ܠܐ ܕܒܚܬܐ. ܡܫܝܚܐ ܡܘ ܒܥܐ؟ ܒܥܐ ܪ̈ܚܡܐ، ܒܥܐ ܗܝܡܢܘܬܐ، ܒܥܐ ܒܪܢܫܐ ܕܐܬܐ ܠܓܒܐ ܕܝܗ ܡܢ ܥܘܡܩܐ ܕܠܒܗ، ܐܬܐ ܠܓܒܐ ܕܝܫܘܥ ܡܫܝܚܐ، ܗܡܢ ܒܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܢܫܐ ܕܐܕܝܘܡ ܒܐܬܝܐ ܝܠܗ ܩܕ ܒܩܪ ܩܐ ܡܪܢ، ܒܐܡܪܐ ܝܠܗ ܩܐ ܕܝܢ ܠܘܩܐ ܒܥܐ ܠܗ ܩܕ ܓܪܒ ܠܗ. ܝܥܢܝ ܗܘ ܐܢܫܐ ܕܝܗܘܐ ܒܠܕ ܒܢܡܘܣܐ، بشريعة، ܕܝܗܘܐ ܝܗܘܕܝܐ، ܠܐ ܐܬܐ ܠܗ ܩܕ ܒܩܪ ܡܢ ܡܫܝܚܐ ܩܕ ܒܥܐ ܝܠܦ ܡܢܗ، ܐܠܐ ܐܬܐ ܠܗ ܒܐܡܪܐ ܩܕ ܓܪܒ ܗܘܐ ܠܗ. ܘܚܛܝܬܐ ܪܒܐ ܓܘܪܬܐ ܝܠܗ ܐܝܡܢ ܕܐܚܢܢ ܓܪܒܚ ܠܡܪܢ ܝܫܘܥ ܡܫܝܚܐ، ܐܝܡܢ ܕܐܚܢܢ ܓܪܒܚ ܠكلمة ܕܝܗ، ܐܝܡܢ ܕܐܚܢܢ ܓܪܒܚ ܠܡܢܕܝ ܕܦܝܫܐ ܝܠܗ ܟܬܝܒܐ ܓܘ ܟܬܒܐ ܩܕܝܫܐ ܩܕ ܐܡܪܚ ܐܗܐ ܝܠܗ خرافيات ܝܢ ܝܠܗ ܕܘܙ. ܩܨܬܐ ܕܐܕܡ ܘܚܘܐ ܘܚܘܐ ܝܠܗ خرافيات، ܝܠܗ ܚܕ أسطورة، ܝܠܗ ܚܕ fiction، ܝܢ ܝܠܗ ܚܕ ܡܢܕܝ ܕܘܙ. ܩܨܬܐ ܕܛܘܦܢܐ ܐܝܟ ܕܡܘܟܪܙ ܗܘܐ ܠܝ ܓܘ ܣܬܘܟܗܘܠܡ، ܝܠܗ ܚܕ ܩܨܬ خرافيات ܝܠܗ ܝܢ ܩܨܬ ܕܘܙ ܝܠܗ؟ ܘܩܨܬܐ ܕܝܘܢܢ ܢܒܝܐ ܝܠܗ خرافيات ܝܢ ܝܠܗ ܕܘܙ؟ ܡܝܬܚ ܐܚܢܢ ܓܘܪܒܐ ܓܘ ܬܚܡܢܝܬ̈ܐ ܕܒܪܢܫܐ، ܓܪܒܚ ܠܗ كلمة الله، ܓܪܒܚ ܠܗ روح القدس، ܪܘܚܐ ܕܩܘܕܫܐ ܩܕ ܫܪܚ ܡܬܘܒܐ ܓܘ ܬܚܡܢܝܬ̈ܢ ܕܘܙ ܝܠܗ ܗܡܙܡܢ ܕܐܠܗܐ ܝܢ ܠܐ ܝܠܗ ܕܘܙ ܗܡܙܡܢ ܕܐܠܗܐ. ܩܐ ܒܘܬ ܕܐܗܐ ܒܬ ܢܦܠܚ ܓܘ ܚܛܝܬܐ ܘܒܬ ܗܘܐ ܠܢ ܕܝܢܐ ܓܘܪܐ ܕܝܠܗ ܗܡܙܡܢ ܕܡܪܝܐ ܒܓܢܗ ܕܝܠܗ ܪܘܚܐ ܕܩܘܕܫܐ. ܐܝܟ ܕܐܡܝܪܝ، ܐܕܝܘܡ ܒܬ ܚܙܝܬܘܢ ܪܒܐ ܡܢ فلاسفة، ܡܢ ܐܢܫ̈ܐ ܕܝܢܐ علماء ܒܟܬܒܐ ܩܕܝܫܐ، ܕܝܢܐ ܡܠܦܢ̈ܐ ܓܘ كليات ܕلاهوت، ܐܢ ܝܢܐ ܓܘ ܩܬܘܠܝܩܝ̈ܐ، ܐܢ ܝܢܐ ܓܘ ܐܪܬܘܕܘܟܣܝ̈ܐ، ܒܬ ܚܙܝܬܘܢ ܩܐ ܐܣܟܘܠܝ̈ܐ، ܩܐ تلاميذ ܕܝܗܝ ܩܕ ܡܠܘܦܐ ܝܢܐ، ܗܝܟ ܥܕܢܐ ܠܐ ܫܩܠܬ ܠܗ ܗܘ ܡܢܕܝ ܕܝܠܗ ܟܬܝܒܐ ܓܘ ܟܬܒܐ ܩܕܝܫܐ حرفياً. ܣܒܒ ܐܗܐ ܚܠܛܐ ܝܠܗ. ܘܐܗܐ ܝܠܗ ܗܝ ܡܠܦܢܘܬܐ ܒܘܫ ܓܘܪܬܐ ܩܕ ܒܚܙܝܐ ܝܘܚ ܩܕ ܐܕܝܘܡ ܣܛܢܐ ܡܨܝܐ ܝܠܗ ܕܡܛܐ ܒܕܘܟܢ̈ܐ ܪܒܐ ܪܒܐ ܦܪ̈ܝܫܐ ܘܒܕܘܟܢ̈ܐ ܪܒܐ ܥܠܝ̈ܐ، ܐܢ ܝܢܐ ܓܘ كليات ܕلاهوت، ܐܢ ܝܢܐ ܓܘ ܫܘܠܛܢܐ، ܐܢ ܝܢܐ ܓܘ ܚܘܟܡܐ، ܩܕ ܓܪܒ ܬܚܡܢ، ܓܪܒ ܩܕ ܕܪܐ ܓܘ ܬܚܡܢܬܐ ܕܒܪܢܫܐ ܩܕ ܗܡܙܡܢ ܦܝܫܬܐ ܝܠܗ ܟܬܝܒܬܐ ܓܘ ܟܬܒܐ ܩܕܝܫܐ ܠܐ ܝܠܗ ܕܘܙ، ܝܠܗ خرافيات. ܐܢ ܝܗܘܐ خرافيات ܐܝܟ ܕܐܡܝܪܝ ܓܘ ܣܬܘܟܗܘܠܡ، ܒܣ ܩܡܘ ܡܫܝܚܐ ܗܘܡܙܡ ܠܗ ܒܣ ܐܕܡ ܘܚܘܐ؟ ܠܐ ܗܘ ܝܗܘܐ ܩܡ ܒܪܝ ܗܘܐ ܠܗܘܢ، ܠܐ ܝܠܗ؟ ܠܐ ܗܪ ܐܗܐ ܐܠܗܐ ܝܠܗ ܒܓܢܗ، ܗܘ ܩܡ ܒܪܝ ܠܗܘܢ، كلمة الله ܝܠܗ. ܐܢ ܩܨܬܐ ܕܛܘܦܢܐ ܢܘܚ ܝܗܘܐ ܚܠܛܐ، ܩܡܘ ܡܫܝܚܐ ܗܘܡܙܡ ܠܗ ܒܘܬ ܕܝܗ؟ ܡܫܝܚܐ ܡܫܪܘܪܐ ܝܠܗ. ܐܢ ܩܨܬܐ ܕܝܘܢܢ ܢܒܝܐ ܝܗܘܐ ܚܠܛܐ ܘخرافيات، ܩܡܘ ܡܫܝܚܐ ܗܘܡܙܡ ܠܗ ܒܘܬ ܕܝܗ؟ ܒܣ ܗܡ ܡܫܝܚܐ ܚܣ ܠܝ ܡܫܪܘܪܐ ܝܠܗ ܚܕ ܡܢܕܝ ܕܝܠܗ ܕܘܓܠܐ. ܘܝܕܥܚ ܒܐܡܪܐ ܝܠܗ ܩܐ ܕܝܢ ܟܬܒܐ ܩܕܝܫܐ ܦܘܠܘܣ ܒܐܡܪܐ ܝܠܗ ܟܠܗ ܒܢܝ̈ܢܫܐ ܕܓܠܐ ܝܢܐ. ܐܝܢܐ ܐܠܗܐ ܝܠܗ ܫܪܝܪܐ. ܐܚܢܢ ܒܬ ܕܓܠܚ ܠܗ ܗܡܙܡܢ ܕܡܪܝܐ، ܐܝܢܐ ܗܡܙܡܢ ܕܡܪܝܐ ܝܠܗ ܫܪܝܪܬܐ ܘܦܝܫܢܬܐ ܝܠܗ. ܘܐܗܐ ܝܠܗ ܗܘ ܡܢܕܝ ܕܦܝܫܐ ܝܠܗ ܩܐ ܕܝܢ ܐܚܢܢ ܕܒܝܗ ܒܚܝܚ، ܝܠܗ كلمة الله. ܗܢܘ ܕܝܢ ܐܠܗܐ ܒܓܢܗ ܝܠܗ ܥܡܢ. ܩܐ ܒܘܬ ܕܐܗܐ ܐܢܫܐ ܩܡ ܠܗ ܩܕ ܓܪܒ ܠܗ ܩܐ ܡܫܝܚܐ. ܐܡܝܪܗ ܡܘܕܝ ܥܒܕܢ ܩܕ ܐܢܐ ܩܢܢ ܚܝ̈ܐ ܐܒܕܝܢܝ̈ܐ؟ ܝܥܢܝ ܒܥܝ ܐܡܪ ܡܘܕܝ ܐܢܐ ܥܒܕܢ ܩܕ ܐܣܩܢ ܠܡܠܟܘܬܐ ܕܫܡܝܐ؟ ܘܪܒܐ ܓܗ̈ܐ ܐܚܢܢ ܐܘܦ ܐܝܟ ܒܪܢܫܐ ܟܐ ܝܬܒܚ ܟܐ ܨܠܚ ܨܠܘܬܐ ܐܡܪܚ ܝܐ ܡܪܝܐ ܡܘܕܝ ܥܒܕܢ ܩܕ ܐܢܐ ܗܘܝ ܠܝ ܡܠܟܘܬܐ ܐܒܕܝܢܝܬܐ؟ ܐܝܢܐ ܠܐ ܐܡܪܚ ܩܐ ܡܪܝܐ ܝܐ ܡܪܝܐ ܐܢܐ ܡܘܕܝ ܝܠܗ ܦܘܠܚܢܐ ܕܝܝ ܠܓܒܐ ܕܝܘܟ، ܡܘܕܝ ܝܠܗ ܥܒܕܐ ܕܝܝ ܠܓܒܐ ܕܝܘܟ ܩܕ ܗܘܝ ܠܝ ܐܢ ܚܝ̈ܐ ܐܒܕܝܢܝ̈ܐ؟ ܐܝܢܐ ܡܫܝܚܐ ܐܝܡܢ ܒܥܐ ܠܗ ܩܕ ܓܘܘܒ ܠܗ ܩܐ ܕܐܗܐ ܐܢܫܐ، ܡܘ ܐܡܝܪܗ ܩܐ ܕܝܗ؟ ܐܡܝܪܗ ܩܐ ܕܝܗ ܓܘ ܕܗܝ ܕܘܟܐ ܕܒܩܪܝܐ ܝܗܘܐ، ܣܒܒ ܒܩܪܝܐ ܝܗܘܐ ܓܘ ܢܡܘܣܐ، ܓܘ شريعة، ܓܘ ܐܘܪܝܬܐ. ܐܡܝܪܗ ܓܘ ܕܗܝ ܕܘܟܐ ܕܒܩܪܝܐ ܡܘܕܝ ܝܠܗ ܟܬܝܒܐ؟ ܘܚܙܝܡܘܢ ܗܡܫܐ ܐܗܐ ܡܢܕܝ ܝܠܗ ܪܒܐ ܐܢܢܩܝܐ، ممكن ܩܪܚ ܠܗ ܠܐ ܥܒܕܚ انتباه ܐܠܗ. ܡܫܝܚܐ ܐܕܝܘܡ ܐܝܡܢ ܒܥܐ ܠܗ ܩܕ ܩܐ ܕܐܗܐ ܐܢܫܐ ܡܠܦ ܠܗ ܩܕ ܡܛܬ الحياة الأبدية، eternal life، ܠܐ ܐܡܝܪܗ ܩܐ ܕܝܗ ܚܘܫ ܩܪܝ ܩܐ ܛܘܦܣܐ ܩܨܬܐ ܕܓܠܓܡܫ. ܠܐ ܐܡܝܪܗ ܩܐ ܕܝܗ ܚܘܫ ܚܙܝ ܟܠܕܝ̈ܐ ܕܝܢܐ منجمين ܐܢܝ ܡܘ ܝܡܪܝ، astronomists. ܠܐ ܐܡܝܪܗ ܩܐ ܕܝܗ ܐܬܘܪ̈ܝܐ ܛܘܪܣܐ ܝܠܗ ܦܠܢ ܡܢܕܝ ܦܠܢ ܡܢܕܝ، ܚܙܝ ܐܢܝ ܡܘܕܝ ܝܢܐ ܒܐܡܪܐ. ܠܐ ܐܡܝܪܗ ܚܙܝ ܝܘܢܝ̈ܐ ܡܘܕܝ ܝܢܐ ܒܐܡܪܐ، ܘܠܐ ܪ̈ܗܘܡܝܐ. ܐܡܝܪܗ ܕܘܟܐ ܕܒܩܪܝܐ ܝܘܬ ܓܘ ܟܬܒܐ ܩܕܝܫܐ ܡܘܕܝ ܦܝܫܐ ܝܠܗ ܟܬܝܒܐ. ܘܐܕܝܘܡ ܗܡܙܡܢ ܕܡܪܝܐ ܩܐ ܕܝܝ ܘܩܐ ܕܝܘܟܘܢ ܒܐܬܝܐ ܝܠܗ. ܐܚܢܢ ܒܩܘܪܐ ܝܘܚ ܡܢ ܡܪܢ، ܝܐ ܡܪܢ، ܐܢܐ ܒܥܝܢ ܡܛܢ ܚܝ̈ܐ ܐܒܕܝܢܝ̈ܐ. ܡܘܕܝ ܥܒܕܢ؟ ܡܫܝܚܐ ܒܬ ܐܡܪ ܩܪܝ ܗܡܙܡܢܝ ܘܒܬ ܡܛܬ ܠܚܝ̈ܐ ܐܒܕܝܢܝ̈ܐ. ܩܪܝ ܠܗܘܢ ܗܡܙܡܢܝ ܒܬ ܗܘܝ ܠܘܟ ܚܝ̈ܐ ܐܒܕܝܢܝ̈ܐ. ܦܪܩ ܠܗ، simple as that. ܡܫܝܚܐ ܠܐ ܒܥܐ ܕܡܕܥܪ ܠܢ ܠعلم ܕܐܗܐ فلسفة ܕܝܠܗ ܓܘ ܕܘܢܝܐ. ܡܫܝܚܐ ܠܐ ܒܥܐ ܐܡܪ ܚܘܫ ܩܪܝ ܟܬܒܐ ܕPlaton ܘܕܘܟ. ܐܢܐ ܠܐ ܝܘܢ ܕܪܩܘܒܠ ܕܐܝܢ، ܐܢܢܩܝܬܐ ܝܠܗ ܩܪܚ فلسفة ܘܩܪܚ ܡܢܕܝܢ̈ܐ ܐܚܪ̈ܢܐ. ܠܐ ܝܠܗ ܡܠܘܦܢ ܩܕ ܩܪܚ ܟܬܒ̈ܐ ܕܐܗܐ ܥܠܡܐ ܩܕ ܚܕܟܡܐ ܓܗ̈ܐ ܬܚܡܢܝܬ̈ܢ ܒܬ ܫܚܠܦܝ، ܐܠܐ ܡܠܘܦܢ ܝܠܗ ܕܕܥܪܚ ܗܡܫܐ ܠܗܡܙܡܢ ܕܝܗ، ܠܟܬܒܐ ܩܕܝܫܐ. ܘܐܘܦ ܣܛܢܐ ܐܝܡܢ ܓܘܪܒ ܠܗ ܩܐ ܡܪܢ، ܐܝܡܢ ܕܝܗܘܐ ܡܪܢ ܨܝܡܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܐܝܡܢ ܣܛܢܐ ܐܡܝܪܗ ܩܐ ܡܪܢ، ܡܘܪ ܩܐ ܕܐܗܐ ܟܐܦܐ ܗܘܐ ܠܚܡܐ، ܡܘܕܝ ܝܗܘܐ ܓܘܘܒܐ ܕܡܪܢ؟ ܕܐܟܝ ܩܪܡ ܠܗ ܡܪܢ ܓܘ ܓܘܪܒܐ ܕܣܛܢܐ؟ ܒܬܠܬܐ ܡܢܕܝܢ̈ܐ. ܗܡܫܐ ܡܕܥܘܪܐ ܗܘܐ ܠܟܬܒܐ ܩܕܝܫܐ، ܦܝܫܐ ܝܠܗ ܟܬܝܒܐ، ܦܝܫܐ ܝܠܗ ܟܬܝܒܐ، ܗܕܟܐ ܝܠܗ ܐܡܝܪܐ، ܗܕܟܐ ܝܠܗ ܐܡܝܪܐ. ܠܐ ܝܗܘܐ ܐܚܟܝ ܒܠܚܡܐ ܟܐ ܚܝܐ ܒܪܢܫܐ، ܐܠܐ ܒܟܠ ܗܡܙܡܢ ܕܟܐ ܦܠܛܐ ܡܢ ܦܘܡܐ ܕܐܠܗܐ. ܐܘܦ ܐܕܝܘܡ ܩܐ ܕܝܢ ܡܫܝܚܐ ܒܥܐ ܡܕܥܪ ܠܢ ܠܗܡܙܡܢ ܕܝܗ. ܗܘ ܐܢܫܐ ܕܝܗܘܐ ܒܠܕ بشريعة، ܩܪܐ ܠܗ ܐܡܝܪܗ ܟܬܝܒܬܐ ܝܠܗ، ܝܥܢܝ ܒܥܐ ܐܡܪ ܩܐ ܡܫܝܚܐ، ܡܪܢ ܟܬܝܒܬܐ ܝܠܗ، ܗܠܒܬ ܗܘ ܒܠܟܐ ܠܐ ܐܡܪ ܠܗ ܡܪܢ، ܐܡܪܐ ܝܠܗ ܡܠܦܢܐ، ܟܬܝܒܬܐ ܝܠܗ ܕܡܚܒܬ ܠܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ، ܘܫܒܒܘܟ ܐܝܟ ܓܢܘܟ. ܐܗܐ ܝܗܘܐ ܚܕ ܡܢܕܝ ܪܒܐ ܪܒܐ ܙܚܡܬ ܩܐ ܚܕ ܝܗܘܕܝܐ. ܩܐ ܚܕ ܝܗܘܕܝܐ ܩܕ ܐܡܪ ܐܢܐ ܡܚܒܢ ܠܗ ܡܪܝܐ ܐܠܗܐ، ܠܝܬ ܠܗ problem ܡܢ ܕܐܝܢ. ܪܒܐ ܗܣܢܝ ܝܠܗ ܩܕ ܡܚܒ ܠܗ ܡܪܝܐ ܐܠܗܐ. ܘܗܠ ܐܕܝܐ ܒܬ ܚܙܝܬܘܢ ܝܗܘܕܝ̈ܐ ܟܡܐ ܝܢܐ متمسكين ܒܗܝܡܢܘܬܐ ܕܝܗܝ، ܘܛܘܒܐ ܕܐܢܝ ܕܥܪܝ ܗܘܝ ܡܫܝܚܝ̈ܐ ܩܕ ܗܕܟܐ ܗܘܝ ܚܝܠܢ̈ܐ ܓܘ ܗܝܡܢܘܬܐ ܕܝܗܝ ܒܐܠܗܐ ܚܝܐ. ܕܡܚܒܢ ܠܗ ܡܪܝܐ ܐܠܗܐ ܡܢ ܟܠ ܠܒܝ ܗܣܢܝ ܝܠܗ، ܡܢ ܟܠܗ ܓܢܝ ܒܬ ܓܪܒܢ، ܡܢ ܟܠܗ ܚܝܠܝ ܒܬ ܓܪܒܢ. ܐܝܢܐ ܩܕ ܡܚܒܢ ܫܒܒܝ ܐܝܟ ܓܢܝ، ܐܝܐ ܝܠܗ impossible ܩܐ ܚܕ ܝܗܘܕܝܐ. مستحيل ܝܠܗ. ܝܥܢܝ ܐܝܓܗ ܕܡܫܝܚܐ ܐܡܪܐ ܝܠܗ ܕܡܚܒܬ ܠܫܒܒܘܟ، ܗܠܒܬ ܫܒܒܐ ܠܐ ܝܠܗ neighbor ܕܝܘܟ، ܗܐ؟ ܠܐ ܝܠܗ ܗܘ ܓܪܐ ܕܝܘܟ. ܝܥܢܝ ܡܚܒܬ ܩܐ ܚܕ ܠܐ ܝܠܗ ܝܗܘܕܝܐ. ܩܐ ܒܘܬ ܕܐܗܐ ܐܗܐ ܐܢܫܐ ܐܝܡܢ ܕܩܪܝܐ ܝܠܗ ܐܗܐ ܡܢܕܝ ܝܠܗ ܪܒܐ ܙܚܡܬ ܩܐ ܕܝܗ. ܕܐܟܝ ܐܢܐ ܚܕ ܐܢܫܐ ܝܗܘܕܝܐ ܩܝܡܐ ܓܘ شريعة، ܓܘ ܡܢܕܝܢ̈ܐ ܕܢܡܘܣܐ ܕܡܘܫܐ ܝܗܒܠܗ ܩܐ ܕܝܝ، ܕܐܟܝ ܐܢܐ ܡܨܢ ܡܚܒܢ ܚܕ ܝܘܢܝܐ؟ ܕܐܟܝ ܐܢܐ ܡܨܢ ܡܚܒܢ ܚܕ ܪܗܘܡܝܐ؟ ܚܕ ܐܬܘܪܝܐ؟ مستحيل، ܠܐ ܡܨܢ ܩܒܠܢ ܠܗ. ܘܡܫܝܚܐ ܐܝܡܢ ܡܘܬܒ ܠܗ ܐܢܝ ܬܪܝ ܡܢܕܝܢ̈ܐ، ܝܕܥܝܬܘܢ ܒܕܐܢܝ ܐܪܒܥܐ ܗܡܙܡܢ̈ܐ ܙܘܕܐ ܒܨܘܪܐ ܕܡܫܝܚܐ ܐܡܝܪܐ ܝܠܗ، ܝܠܗ 10 ܦܘܩܕܢ̈ܐ. ممكن ܗܝܟ ܚܕ ܡܢܘܟܘܢ انتباه ܠܐ ܝܠܗ ܡܝܠܗ. ܚܙܝܡܘܢ، ܐܡܪܐ ܡܚܒܬ ܠܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ. ܘܐܗܐ ܝܠܗ متطلبات ܡܢܢ. ܐܚܢܢ ܓܪܓ ܥܒܕܚ ܠܗ ܟܡܐ ܕܡܨܚ ܡܚܒܚ ܠܗ ܡܪܝܐ ܐܠܗܐ. ܐܗܐ ܝܠܗ ܗܘ ܣܗܡܐ ܕ10 ܦܘܩܕܢ̈ܐ ܕܐܡܪܐ ܝܠܗ ܚܕ ܐܠܗܐ ܗܘܝ ܠܘܟ، ܠܐ ܥܒܕܬ ܠܘܟ ܨܠܡܐ ܘܕܡܝܬܐ ܘܫܪܟܐ ܕܡܢܕܝܢ̈ܐ. ܕܫܒܒܘܟ ܐܝܟ ܓܢܘܟ ܝܠܗ ܗܘ ܣܗܡܐ ܕܚܡܫܐ ܦܘܩܕܢ̈ܐ ܕܐܠܬܚ. ܠܐ ܫܩܠܬ ܒܟܬ ܕܫܒܒܘܟ، ܠܐ ܥܒܕܬ ܦܠܢ ܡܢܕܝ، ܠܐ ܙܢܬ، ܠܐ ܩܛܠܬ، ܠܐ ܦܠܢ ܡܢܕܝ. 10 ܦܘܩܕܢ̈ܐ ܡܫܝܚܐ ܐܣܝܪܐ ܝܠܗ ܓܘ ܕܐܢܝ ܬܪܝ ܗܡܙܡܢ̈ܐ. ܩܐ ܕܐܗܐ ܝܗܘܕܝܐ، ܐܝܡܢ ܕܡܫܝܚܐ ܩܪܝܐ ܠܗ ܐܢܝ ܗܡܙܡܢ̈ܐ، ܐܡܝܪܗ ܡܪܢ ܩܐ ܕܝܗ ܐܗܐ ܥܒܘܕ ܒܬ ܚܝܬ. ܐܝܢܐ ܗܘ ܐܢܫܐ ܠܐ ܟܠܝ ܠܗ ܕܐܗܐ. ܛܘܒܐ ܕܗܘܝ ܐܡܝܪܐ ܩܐ ܡܫܝܚܐ، ܒܪܟ ܗܘܐ ܩܡ ܕܝܗ ܘܐܡܪ ܗܘܐ: ܡܪܝ ܘܐܠܗܝ، ܩܒܘܠܐ ܝܘܢ ܘܒܣܓܕܐ ܝܘܢ ܠܗܡܙܡܢ ܕܝܘܟ، ܘܩܒܘܠܐ ܝܘܢ ܒܬ ܡܚܒܢ ܠܫܒܒܝ. ܐܝܢܐ ܗܘ ܒܥܐ ܠܗ ܒܘܫ ܙܘܕܐ، ܒܘܫ ܙܘܕܐ ܡܚܙܐ ܓܢܗ، ܡܫܦܪ ܓܢܗ، تكبر ܥܒܕ. ܡܢܝ ܝܠܗ ܫܒܒܝ؟ ܩܐ ܡܫܝܚܐ ܒܩܘܪܐ ܝܠܗ. ܡܢܝ ܝܠܗ ܫܒܒܝ؟ ܝܥܢܝ ܡܘ ܝܠܗ ܡܥܢܝܘܟ؟ ܗܕܟܐ ܐܢܐ ܡܝܘܢ ܩܐ ܕܝܘܟܘܢ ܪܒܐ ܦܫܝܛܬܐ. ܒܥܝܐ ܐܡܪ ܩܐ ܡܫܝܚܐ ܡܘ ܝܠܗ ܡܥܢܝܘܟ؟ ܡܢܝ ܝܠܗ ܫܒܒܝ؟ ܡܘܕܝ ܝܠܗ، ܡܢܝ ܝܠܗ ܫܒܒܝ؟ ܡܢܝ ܝܠܗ ܗܘ ܕܝܠܗ ܩܪܒܐ ܡܢܝ؟ ܡܫܝܚܐ ܠܐ ܐܡܝܪܗ ܦܠܢ ܝܢ ܦܠܢ. ܩܡ ܡܝܬܐ ܠܗ ܒܚܕ مثل. ܐܡܝܪܗ ܚܕ ܐܢܫܐ ܒܨܠܝܐ ܝܗܘܐ ܡܢ ܐܘܪܫܠܡ ܠܐܝܪܝܚܘ. ܐܝܪܝܚܘ ܝܠܗ أريحا، Jericho. ܐܗܐ ܐܢܫܐ ܐܡܪܐ ܝܠܗ ܬܦܩ ܠܗܘܢ ܒܝܗ ܚܕܟܡܐ ܐܢܫ̈ܐ ܓܢܒ̈ܐ. ܣܒܒ ܐܘܪ̈ܚܬܐ ܝܗܘܘ ܗܝܓܗ، ܝܗܘܐ ܝܬܝܒܐ ܢܛܘܪܐ، قطاعين طرق ܐܝܟ ܕܐܡܪܝ. ܚܙܝ ܗܘܘ ܚܕ ܐܢܫܐ ܐܬܐ ܠܗ، ܒܬ ܐܙܠܝ ܗܘܘ، ܕܒܩܝ ܗܘܘ ܠܗ، ܐܝܟ ܕܥܒܕܝ دواعش ܕܐܢܝ ܫܢ̈ܐ ܐܚܪ̈ܝܐ، ܕܥܒܕܝ ܗܘܘ، ܡܟܠܝ ܗܘܘ ܠܚܕ ܐܢܫܐ ܒܫܩܠܝ ܗܘܘ ܡܢܕܝ ܒܩܛܠܝ ܗܘܘ ܠܗ. ܐܢܝ ܙܐ ܐܢܫ̈ܐ ܕܟܐ ܥܒܕܝ ܗܘܘ، ܚܙܝ ܗܘܘ ܠܗ ܗܝ ܟܠܦܬ ܝܗܘܐ، ܫܩܠܝ ܗܘܘ ܡܢܕܝ ܕܐܝܬ ܗܘܐ ܠܗܘܢ، ܗܠܒܬ ܐܢܝ ܠܐ ܩܛܠܝ ܗܘܘ ܠܗܘܢ، ܫܕܪܝ ܗܘܘ ܠܗܘܢ. ܐܗܐ ܐܢܫܐ ܐܡܪܐ ممكن ܐܬܝܐ ܝܢܐ، ܐܡܝܪܐ ܝܢܐ ܩܐ ܕܝܗ ܦܠܛ ܙܘܙ̈ܘܟ، ܠܝܬ ܠܝ ܙܘܙ̈ܐ. ܡܘܬ ܠܘܟ ܚܛ̈ܐ ܡܢܕܝܢ̈ܐ؟ ܠܝܬ ܠܝ. ܡܚܝܘܢܐ، ܡܚܝܘܢܐ، ܡܚܝܘܢܐ ܗܠ ܡܘܬܐ. ܐܡܪܐ ܝܠܗ ܐܚܟܝ نفس ܝܠܗ ܒܣܝܩܐ ܒܝܗ. ܝܥܢܝ ܚܕ دقيقة ܬܪܝ ܒܬ ܡܐܬ ܒܬ ܐܙܠ. ܓܘ ܕܐܝܢ ܐܗܐ ܐܢܫܐ ܕܘܠܗ ܢܦܝܠܐ ܠܐܘܪܚܐ، ممكن ܥܝܢܬܗ ܙܝܪ̈ܐ ܝܢܐ، ܕܡܐ ܡܢ ܢܚܝܪܗ ܒܐܬܝܐ ܝܠܗ، ܢܬܝܬܗ ܡܘܡܪܝܘܢܐ، ܦܬܗ ܟܠܗ ܙܝܪܬܐ ܝܠܗ. ܓܘ ܕܐܝ ܒܐܡܪܐ ܐܬܐ ܠܗ ܚܕ ܟܗܢܐ، ܟܗܢܐ ܕܝܗܘܕܝ̈ܐ. ܓܘܫܩ ܠܗ ܒܕܗܘ ܐܢܫܐ ܗܕܟܐ، ܡܢ ܓܒܐ ܕܝܠܗ ܟܗܢܐ ܘܪܚܡ ܥܠܗ، ܗܘ ܕܪܚܡܐ ܥܠܗ، ܓܘܫܩ ܠܗ ܒܝܗ، ܩܡ ܫܩܠ ܠܗ ܘܪܚܫ ܠܗ. ܐܬܐ ܠܗ ܒܐܡܪܐ ܚܕ ܠܘܝܐ، ܠܘܝܐ ܝܥܢܝ ܗܝܓܗ ܝܗܘܐ ܚܠܡܬܟܪܐ، ܫܡܫܐ. ܐܘܦ ܗܘ ܓܘܫܩ ܠܗ ܗܕܟܐ ܒܝܗ، ܐܘܦ ܗܘ ܫܒܩ ܠܗ ܘܪܚܫ ܠܗ. ܗܠܒܬ ܐܢܐ ܒܐܡܪܐ ܒܣ ܩܫܐ ܘܫܡܫܐ، ܗܠܐ ܚܕ ܗܡܙܘܡܐ ܩܐ ܕܝܘܟܘܢ ܒܘܬ ܩܫܐ ܘܫܡܫܐ ܝܗܘܕܝ̈ܐ. ܓܘ ܕܐܝ ܒܐܡܪܐ ܐܬܐ ܠܗ ܚܕ ܐܢܫܐ ܫܡܪܝܐ. ܫܡܪܝܐ ܠܐ ܝܗܘܐ ܝܗܘܕܝܐ. سامري ܝܗܘܐ، ܗܡ ܝܗܘܐ ܝܡܪܝ جنس ܕܝܗ مختلط ܝܗܘܐ ܡܢ ܐܬܘܪ̈ܝܐ. ܩܐ ܒܘܬ ܕܐܗܐ ܝܗܘܕܝ̈ܐ ܠܐ ܩܒܠܝ ܗܘܘ ܠܗ ܗܝܟ ܥܕܢܐ ܩܐ ܫܡܪܝܐ ܐܝܟ ܝܗܘܕܝܐ. ܣܒܒ جنس ܕܝܗ ܝܗܘܐ ܚܒܝܛܐ. ܒܐܡܪܐ ܓܘܫܩ ܠܗ ܒܕܗܘ ܐܢܫܐ ܕܝܗܘܐ ܡܪܝܥܐ، ܪܘܚܡ ܠܗ ܥܠܗ، ܫܩܠ ܠܗ. ܪܫܗ ممكن ܡܘܬܒ ܠܗ ܓܘ ܐܝܕܬ̈ܐ ܕܝܗ، ܫܘܪܐ ܠܗ ܐܢ ܒܪ̈ܝܢܬܐ ܕܝܗ ܒܣܘܡܐ، ܦܘܠܛ ܠܗ ܡܫܚܐ ܘܚܡܪܐ، ܒܕܪܝܐ ܝܠܗ ܥܠ ܒܪ̈ܝܢܬܐ ܕܝܗ ܩܕ ܒܣܘܡܐ ܠܗ. ܡܘܝܐ ܠܗ ܚܡܪܐ ܕܝܗ، ܩܡ ܛܥܢ ܠܗ ܩܐ ܕܗܘ ܐܢܫܐ ܡܪܝܥܐ، ܩܡ ܡܬܒ ܠܗ ܥܠ ܚܡܪܐ ܕܝܗ، ܩܡ ܡܝܬܐ ܠܗ ܠܦܘܬܩܐ، ܦܘܬܩܐ ܝܥܢܝ فندق، ܩܡ ܡܝܬܐ ܠܗ ܠܦܘܬܩܐ، ܐܡܝܪܗ ܩܐ ܕܗܘ ܐܢܫܐ ܡܪܐ ܕفندق، ܡܣܡ ܒܠܐ ܐܠܗ، ܫܒܘܩ ܦܐܫ ܟܣܠܘܟ، ܐܢ ܚܪܓ ܠܘܟ ܙܘܙ̈ܐ ܒܘܫ ܙܘܕܐ، ܐܢܐ ܒܬ ܝܗܒܢ ܐܝܡܢ ܕܕܥܪܢ. ܡܫܝܚܐ ܒܩܘܪܐ ܝܠܗ ܩܐ ܕܗܘ ܐܢܫܐ، ܐܢܫܐ ܕشريعة، ܒܐܡܪܐ ܝܠܗ، ܐܡܢܝ ܡܢ ܕܐܢܝ ܬܠܬܐ، ܗܘ ܟܗܢܐ، ܗܘ ܠܘܝܐ، ܝܢ ܗܘ ܐܢܫܐ ܫܡܪܝܐ ܥܒܕ ܠܗ ܪ̈ܚܡܐ ܥܠ ܕܗܘ ܐܢܫܐ ܕܝܗܘܐ ܢܦܝܠܐ؟ ܗܘ ܝܗܘܕܝܐ ܡܘ ܒܓܘܒ؟ ܗܠܒܬ ܐܡܝܪܗ ܠܐ، ܗܘ ܕܥܒܕ ܠܗ ܪ̈ܚܡܐ ܐܠܗ. ܡܫܝܚܐ ܐܡܝܪܗ ܐܗܐ ܗܘ ܡܬܚܝܕ. ܟܪܝܘܬܐ ܒܥܝܢ ܐܡܪܢ ܩܐ ܕܝܘܟܘܢ ܡܘܕܝ ܝܠܗ ܐܗܐ ܡܬܠܐ. ܗܘ ܐܢܫܐ ܕܒܨܠܝܐ ܝܠܗ ܒܐܡܪܐ ܡܢ ܐܘܪܫܠܡ ܠܐܪܝܚܐ ܝܠܗ ܛܘܦܣܐ ܕܐܕܡ، ܒܒܢ ܐܕܡ. ܡܢ ܐܘܪܫܠܡ، ܐܠܗܐ ܝܗܒܐ ܗܘܐ ܫܘܒܚܐ، ܨܠܐ ܠܗ ܠܐܪܝܚܐ، ܘܕܝܢܐ، ܟܬܘ̈ܐ، ܩܝܘܕ̈ܐ. ܢܦܠ ܠܗ جلالية ܩܡ ܡܚܝ ܠܗ، ܝܠܗ ܛܘܦܣܐ ܕܣܛܢܐ. ܐܝܡܢ ܕܪܚܩܢܚ ܡܢ ܐܠܗܐ، ܣܛܢܐ ܝܐܬܐ ܕܪܒܢ ܠܢ، ܝܥܓܙ ܠܢ. ܢܦܠ ܠܢ ܓܘ ܐܘܪ̈ܚܬܐ. ܐܬܐ ܠܗܘܢ ܟܗܢ̈ܐ ܘܐܬܐ ܠܗܘܢ ܠܘܝ̈ܐ، ܝܥܢܝ أنبياء ܘكهنة ܕܝܗܘܕܝ̈ܐ، ܠܐ ܡܨܝ ܠܗܘܢ ܕܗܝܪܝ ܗܘܘ ܠܗ ܗܘ ܓܢܣܐ ܕܒܪܢܫܐ ܕܢܦܠ ܠܗ ܓܘ ܚܛܝܬܐ. ܡܢܝ ܒܐܬܝܐ ܝܠܗ ܥܒܕܐ ܝܠܗ ܪ̈ܚܡܐ؟ ܝܠܗ ܚܕ ܫܡܪܝܐ ܛܒܐ. ܘܗܘ ܫܡܪܝܐ ܛܒܐ ܝܠܗ ܢܘܟܪܝܐ، ܣܒܒ ܢܘܟܪܝܐ ܝܠܗ ܣܒܒ ܡܢ ܫܡܝܐ ܨܠܐ ܠܗ. ܝܠܗ كلمة الله، ܝܠܗ ܗܡܙܡܢ ܕܐܠܗܐ. تجسد ܥܒܕ ܠܗ ܡܢ ܡܪܢ، ܡܢ ܡܪܝܡ ܒܬܘܠܬܐ ܩܕܝܫܬܐ. ܐܬܐ ܠܗ ܓܘܫܩ ܠܗ، ܪܘܚܡ ܠܗ، ܝܠܗ ܛܘܦܣܐ ܕܡܪܢ ܓܢܗ. ܪܘܚܡ ܠܗ ܡܪܢ ܝܫܘܥ ܡܫܝܚܐ ܥܠ ܒܪܢܫܐ ܕܝܗܘܐ ܢܦܝܠܐ، ܕܝܗܘܐ ܛܘܦܣܐ ܕܝܢ ܐܚܢܢ ܚܛܝ̈ܐ ܕܢܦܠ ܠܢ ܓܘ ܚܛܝܬܐ. ܩܡ ܦܚܠ ܠܢ، ܦܘܠܛ ܠܗ ܚܡܪܐ ܘܡܫܚܐ ܕܝܠܗ ܛܘܦܣܐ ܕܕܡܗ ܩܕܝܫܐ ܕܟܐ ܫܩܠܚ ܠܗ ܒܢܘܩܝܐ، ܘܡܫܚܐ ܕܝܠܗ ܡܫܚܐ ܕܡܥܡܘܕܝܬܐ. ܝܗܒܠ ܠܗ، ܩܡ ܡܝܬܐ ܠܗ ܠܦܘܬܩܐ ܕܝܠܗ ܛܘܦܣܐ ܕܥܕܬܐ. ܦܘܠܛ ܠܗ 2 ܕܝܢܪ̈ܐ ܝܠܗ ܛܘܦܣܐ ܕܦܓܪܗ ܘܕܡܗ، ܪܙܐ ܕܦܓܪܗ ܘܕܡܗ. ܝܗܒܠ ܠܗ ܩܐ ܡܪܐ ܕفندق، ܡܪܐ ܕفندق ܝܠܗ ܝܥܢܝ ܡܕܒܪܢܘܬܐ ܕܥܕܬܐ، ܐܢ ܝܠܗ ܐܦܣܩܘܦܐ، ܐܢ ܝܠܗ ܟܗܢܐ، ܐܢ ܝܠܗ ܡܫܡܫܐ. ܐܡܝܪܗ ܡܣܡܘܢ ܒܠܐ ܐܠܗ. ܩܕ ܐܢܐ ܐܦܣܩܘܦܐ، ܩܫܐ، ܫܡܫܐ، ܓܪܓ ܡܣܡܚ ܒܠܐ ܐܠܘܟܘܢ ܘܠܓܢܢ ܘܚܪܬܐ ܐܠܘܟܘܢ ܕܝܗܒܚ ܠܘܟܘܢ كلمة الله، ܡܡܛܝܚ ܠܗ ܩܐ ܕܝܘܟܘܢ. ܡܫܝܚܐ ܒܐܡܪܐ ܝܠܗ ܡܣܡܘܢ ܒܠܐ ܗܠ ܐܝܓܗ ܕܕܥܪܢ. ܐܝܡܢ ܕܚܪܓ ܠܘܟܘܢ ܚܕ ܡܢܕܝ ܙܘܕܐ ܐܢܐ ܒܬ ܝܗܒܢ ܠܘܟܘܢ. ܡܫܝܚܐ ܣܒܒ ܒܬ ܐܬܐ ܡܢ ܫܡܝܐ ܕܫܡܝܐ، ܒܬ ܦܪܥ ܩܐ ܕܝܝ ܘܒܬ ܦܪܥ ܩܐ ܟܗܢ̈ܐ ܘܒܬ ܦܪܥ ܩܐ ܕܝܘܟܘܢ ܘܒܬ ܦܪܥ ܩܐ ܟܠ ܚܕ ܐܢܫܐ ܕܡܕܥܪ ܚܕ ܐܢܫܐ ܠܚܛܝܐ ܠܓܒܐ ܕܐܠܗܐ ܣܓܝܕܐ. ܐܗܐ ܡܬܠܐ ܕܫܡܪܝܐ ܛܒܐ ܝܠܗ ܚܕ ܡܢܕܝ ܪܒܐ ܡܥܓܒܢܐ ܩܕ ܡܠܘܦܢ ܝܠܗ ܛܘܦܣܐ ܕمحبة ܘܡܠܘܦܢ ܝܠܗ ܛܘܦܣܐ ܕܪ̈ܚܡܐ. ܡܫܝܚܐ ܠܐ ܒܥܐ ܠܐ ܡܢܝ ܘܠܐ ܡܢܘܟܘܢ ܗܝܟ ܡܢܕܝ ܫܒܘܩ ܡܢ ܕܪ̈ܚܡܐ. ܪ̈ܚܡܐ. ܗܘ ܡܢܕܝ ܒܘܫ ܒܣܝܡܐ ܝܠܗ ܕܪ̈ܚܡܬ. ܐܢ ܐܝܬܠܘܟ ܫܒܒܘܟ، ܐܢ ܐܝܬܠܘܟ ܐܚܘܢܘܟ، ܐܢ ܐܝܬܠܘܟ ܗܘ ܕܝܠܗ ܝܬܝܒܐ ܠܕܦܢܘܟ، ܪ̈ܚܡܬ. ܫܩܠܚ ܡܢ ܓܘ ܠܒܢ ܗܘ ܡܢܕܝ ܕܝܠܗ ܟܝܢܢܐ، ܣܢܝܬܐ ܝܠܗ، حقد ܝܠܗ، ܒܚܠܢܘܬܐ ܝܠܗ، ܠܐ ܡܚܒܬܐ ܝܠܗ، ܠܐ ܛܥܢܬܐ ܕܥܝܢܐ ܝܠܗ، ܫܩܠܚ ܠܗܘܢ ܡܢ ܓܘ ܠܒܢ ܘܩܪܒܢܚ ܒܥܝܢܐ ܕܪ̈ܚܡܐ ܐܝܟ ܕܡܫܝܚܐ ܥܒܕ ܠܗ ܪ̈ܚܡܐ ܥܠܢ. ܫܦܩܬ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܥܡ ܟܠܘܟܘܢ. ܐܡܝܢ.